ये मजदूर का हाथे कातिया, मारन चॉकलेट को पिघला के उसका आकार बदल देता है। ଏ, ସିନେମା ନୁହେଁ ଏଟା, मजदूर का हाथ। ଖାଏଟା ତୁଇ? ମୁଇଁ ତ ଚକୋଲେଟ ଖାଇଲିନି। ତୁଇ ମୋର ଗୁକେ ଖା। ଡେରି ମିଲ୍କ, ଆମର୍ ଇଣ୍ଡିଆର ନମ୍ବର 1 ଚକୋଲେଟ୍। ତମେ ଯେନ୍ତା ମିଶି ଖାଇଲେ ବୋଲେ ଭଲ୍ ଲାଗ୍ସି, ଏନ୍ତି କରି ମିଶି ଖାଇଲେ ଭଲ୍ ଲାଗ୍ସି। କନେ ତ କାର୍ ବର୍ଥଡେ ଥାନେ ଗିଫ୍ଟ ଦେସି, କନେ ତାର୍ ବିବାହ ଘରେ ଗିଫ୍ଟ ଦେସି, କନେ ତ ଘରେ ଆନିକରି ମା ଏକଲା ଏକଲା ଖାଇସି, କନେ ତ ସବୁ ଲୋକ୍ ମିଶି କରି ଖାଇସି। ତ ଆମେ ଡେରି ମିଲ୍କର କଥା ନାଇଁ ବୋଲଛୁ। ତ ଆଜିର ଭିଡିଓ ଥାନେ ଆମେ ଏନ୍ତି ଡେରି ମିଲ୍କ ଚକୋଲେଟ୍ ସବୁ ଖାଇବା ଲୋକମାନକେ ଆଜି ଖାଇ ଖାଇ ମୋଟି ହେଇଯିବେ, ତ ହେଇମାନକେ ଆଜି ରୋଷ୍ଟ ମାରବୁ ବୋଲବେ। ତ ମୁଇଁ ତମର ମିଷ୍ଟର ଖରପୁଟିଆ, ଜାନା ସାନା ସବୁ, ଯୋ ଭିଡିଓକେ ଷ୍ଟାର୍ଟ କରୁ। ਮੈਨੂੰ ਕੀ ਹੋ ਗਿਆ? ଖାଏଟା କନି ଏନ୍ତି ମିଶି ଖାଇକେ ପାରବେ ଡେରି ମିଲ୍କ ଚକୋଲେଟ୍‌କେ ନି? मैं दिल तेरे कदमां च रखां ढोलना। ଏନ୍ତି ଖାଇ ଖାଇ ଏକା ଏନ୍ତି ସାଣ୍ଡ ବନଲା ଅଛେ ଇଟା ମିଶି। ਤੇ ਫਿਰ ਮੈਂ ਤੈਨੂੰ। ଆରେ ଡେରି ମିଲ୍କ ଯଦି ଜିନ୍ତା ମିଶି ରହେତା ତ ଖିନିକ ମିଶି ଭିକ୍ ମାଙ୍ଗତା କାନନି, ମୋକେ ଏନ୍ତି କରି ଛାଡ଼ ନା କର, ଏନ୍ତି ଯଦି ଥକେ କନି ଏନ୍ତି କରତା ବୋଲେ ଛାଡ଼ ଦେ। मैं क्या करूं, डाइटिंग ना हो मुझसे। ଛି, ଛି, ଛି। सब कुछ किया पर ना हुआ मुझसे। ତେ ଲେସ୍ ପୁରାଇ କରି ଦିଆସ୍ କେର୍ ଦେ, କାଇଟା, କାଇ, କିନି ମାଟି ଆନି କରି ପୁରାଇ ଦିଆସ୍, ମାର ଢାଇଟା ମିଶି ଖାଇସି। यार ये क्या है स्यापा, मैं ତୁଇ ହମକେ କାଏ ଭାବଲିଛିସ୍ ନାନୀ? ହମ ଚୁତିଆ ନୁଆଁ। अच्छा। ଜାନିସ୍, କହ୍ନେ ଆନସି ଆଛେ କାଏ ସେ, କାଏ ଗୁକେ ମିଶି ଆଇତି ମିକ୍ସ କରି ଦିଆସ୍, ମାର ଚମଚ ସାଙ୍ଗେ ଖାଇସି ଏ। मुझे मोटा क्यों बोला होगा तुमने? ଏନ୍ତି ଖାଇଲିସ୍ ବୋଲେ ତୁଇ ମୋଟା ଖାଇବି, ସେର୍ କାଇ ନାହିଁ। गजब बेइज्जती है। मैं क्या करूं डाइटिंग। କନି ଏନ୍ତି କାଏ ସେ ପେଚ୍ ପେଚ୍ ଆନି କରି ଦିଆସ୍, କନି ଏନ୍ତି ଗୁଲଗୁଲା ଟା ଆନି କରି ଦିଆସ୍, ଆମେ କାଏ, ଆମେ ଚୁତିଆ, ଆମେ କାଏ ଡକବା ଲଗା ନି। ଚାଟ୍, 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 କେତକ୍ ଚାଟ୍‌ବି, ଚାଟ୍। ଚମଚକେ ମିଶି ଖା, ଏଦି, କାଏ ସେ, କାଏ ନା, ଖପା ମିଶି ଖା, ସବୁ ଖା। अच्छा। କାଏଟା ଏତେ ଖର ରେଲିଛିସ୍ ନନି, ତୋକେ ନା ମିଲସି ଏତମା ଲାଗ୍ସି। ତୁଇ ସବୁଲେ ବଡ଼େ ଭିକାର ନି ଆସ୍। वाह। अलग तक ना सही, दुकान तक साथ चलो। ଏ କौन तिर କାଏ ସେ ପାନି ହାତୀ ମାଟା, ଆଇ ବିଶ୍ୱାସ କର, ଜନ୍ ପ୍ରକାର ଖାଇ ଲାଗଲା ନି। मुझे कुरकुरे खिला देना। ଏସ୍କେ କେବେ ହାନ୍ତି ନା ଖାଏ ନନି, ଗଟକ ଲାଗା, ଗଟକ ଲାଗା, ମାନେ ସ୍ପ୍ରାଇଟ୍ ସାଙ୍ଗେ ଖାଇବା, ନହେଲେ ପିଇବା, ସ୍ପ୍ରାଇଟ୍ ଗଟକ ମାରି କରି ଗୋଟେ ଲେସ୍ ଖାଇବା। ତୁଇ ଖାଇ କରଲୁସ୍ ନି? ପୁରା ବରବାଦ, ପୁରା ବରବାଦ କରବା କାଛେ। ତମର ଆୟା ବୁଆ ମନ ତମକୁ ଫାଇଦା ଦେଲେ ନାଇଁ। ଆରେ ଇଟା ଏକା ନାଇଁ। ଏନ୍ତି, ଏନ୍ତି, ଇଟା ତ ଟୋକି ମନ। ଏନ୍ତି, ଏନ୍ତି ପିଲାମନ ମିଶି ହେଲେନି। ତ ପିଲାମନ ମିଶି ଉପରେ ଆମେ କରବୁ, ସବୁର ଉପରେ, କାହାରି ଉପରେ ଅନାଇ ନା କରୁ। ତ ପିଲାମନକେ ମିଶି ଦଉଛୁ। ହାଏ ସାଙ୍ଗମାନେ, ଏଇ ଦେଖିପାରୁଥିବେ, ଏଇଟା ହେଲା ଗରମ ଭାତ, ଆଉ ଏଇଠି ଦେଖିପାରୁଥିବେ, ଏଇଟା ସୋରିଷ ତେଲ। ଆଉ ଆମେ ବହୁତ ଆଇଟମ ଖାଇନୁ, ଏବେ ଆମେ ଖାଇବା ସୋରିଷ ତେଲ ଆଉ ଗରମ ଭାତ। ଏଟା ଖାଏଟା ବାବୁ, ସରସ ତେଲ ସାଙ୍ଗେ ଗରମ ଭାତ। ମାରନ୍ ପଖାଲ ବନାଇ କରି ଖାଇବେ ସବୁ। ଆଉ ହଁ, ଆପଣମାନେ ତ କେବେ ଗରମ ଭାତ ଆଉ ସୋରିଷ ତେଲ ଖାଇନଥିବେ। କାଏଟା ଖାଇଲୁସ୍ ନି? ହାଁ? ନା ମିଲତି ଅଛି ବୋଲି ମାରନ୍ ଚଟନି, ବେଦରା ଚଟନି ବାଟି କରି ଖା। ତ ଦେଖନ୍ତୁ ମୁଁ କେମିତି ଖାଉଛି। ପ୍ରଥମେ ଗରମ ପୁରା। ହଁ, କନି ବୋଲସି ତେଲ ରଖାଇ କରି ଖାଉ, କନି ବୋଲସି ମାନେ ଚକୋଲେଟ ରଖାଇ କରି ଖାଉ। ଆମେ କାଏ, ଆମେ ଭକୁଆ ମନ, ଆମେ ଛୁତିଆ ମନ ଆଏ, ଆମେ ଖାଲି ଦଖବୁ ଆର୍ ଖାଇବୁ ନି। ହାଏ ସାଙ୍ଗମାନେ, ଆଜି ଆମର ପଖାଳ ଭାତ। ଏଟା ଗୋଟେ ଭଲ୍ କାମ କରଲୁସ୍। ଆଉ ଏଠି ଦେଖିପାରୁଥିବେ କୁନ୍ଦୁରି ଭଜା ଆଳୁ ସହିତ। ମାରନ୍ ଏଟା ଖାଇବା ଯାଏ। ସୁଖବା ମାନେ ପଖାଲ ସାଙ୍ଗେ ସବୁ ଲୋକ ଶୁଖୁଆ ଖାଇବେ, ଏଟା ଖାଇଟା ଖାଇଲୁସ୍ ନି ବାବୁ ତୁଇ। ଆଉ ଏଇଠି ଦେଖିପାରୁଥିବେ ଆଳୁ ସହିତ ପୋଟଳ ଝୋଳ। ଏଟା ବାଙ୍ଗା, ଏଟା ଆଲୁ, ଏଟା କାଏସେ ଟମାଟୋ, ସବୁ ସାଙ୍ଗରେ ନି। ନା ଜାନଲେ କାଏଟା ଖାଇ ଦେଇଛି। ହେଲା ପୋଟଳ। ଦଗାଇ କରି ଖାଇବାଟା ମି ସମାନ ହେ। ଦଗାଇ କରି ଖାଇଲେ ଖାଇସି ସବୁ। ତ ଭାଇ ମନ, ଏବଂ ଦଗାଇ କରି ଖାଅତ ନାହେଲେ କେନ୍ତି କରତ? ମାତ୍ର ତମକେ ଯଦି ଭିଡିଓ ନୁକ ଲାଗଲା ବୋଲେ ଲାଇକ୍, କମେଣ୍ଟ, ସେୟାର, ଚ୍ୟାନେଲ କେ ସବସ୍କ୍ରାଇବ କରି ଦିଆସ। ମାରାନ ମୁଇଁ ନା ଜାନି କେନ୍ତା କରି କରବା ସାଲ, ମାତ୍ର ଖରିଆ ଦିଆସ, ଖରିଆ ଦିଆସ, ଲାତ ମାରା, ମାରାନ ବାଙ୍ଗା ପକାଇ କରି, ତାର ଏନ୍ତି ଭେଦରା ପକାଇ କରି, ଭାତ ପକାଇ କରି, ଚକୋଲେଟ ପକାଇ କରି ତୁମି ସବସ୍କ୍ରାଇବ କରି ଦିଆସ। ଭିଡିଓ ଇଲେକେ ରବେ। ନମସ୍କାର।